መርሐባ ብኩም ሓይሳም መተቅብለትና፣ ከፎ ህሌኩም? ለእግል ዮም ድሉይ ለህለ አክባር እግል ንቀድም እግልኩም ቱ። ሰልፍ ክሉ አርእስ አክባር። ሰሪት ዕጨይ እግል ልትከረዕ እት ዐንሰበ መትፋቀድ ትቀደመ። እት አቅሊም ግብለት እት እቅትሳድ፣ ስያሰት ወዓዳት ስርጉል ወራይ ትጠለበ። እት አቅሊም ግብለት በሐር ቀያሕ ተእሂል ለነስአ አዋልድ አንሳት ተሐረያ። አምሪካ ዕልብ ናይለ ትማሊ ፍሩር ለህለ ዴሻ ሕፍዝ ሰላም እግል ተንቅስ ቱ። ርኢስ ሩስያ እግል ምጅልስ ዐዱ ዱማ ናይ ተቅሪር ትልም ቀደመ። ሕኩመት ኬንያ 20 ሚልዮን ዶላር ምን ፈሳድ በልሰት። ምን አርእስ አክባር፣ አክባር እብ ርሒቡ። እዘይድ መጽእ ለህላ ሰሪት ዕጨይ እግል ልትከረዕ፣ ሙጅተማዕ እት ሕፍዘት ድዋር ወአርዛቅ ጠቢዐት እብ ዓመት እት ሕፍዘት ርዝቅ ዕጨይ ህዬ እብ ፍንቱይ መሻረከቱ እግል ለአዚድ፣ ሓክም አቅሊም ዐንሰበ አሰይድ ዐሊ መሕሙድ ትላከ። እት ዮም 14 ወ15 ጃንዋሪ እት መዲነት ከረን ለገብአ ጌማም፣ አሰይድ ዐሊ፣ እተይ ሐርስ እግል ልትረሸድ፣ እት ተዕዲል አራዲ ወወራታት ሕፍዘት ማይ ወትርበት እብ ዛይደት መሻረከት እግል ልሰርገል፣ እት ለአትፋቅድ ጽበጥ ከርስ ማይ እግል ልትረዘቅ ወመስኖ ሐርስ እግል ልትጠወር መትሐሳር እግል ልትሀየቡ ትፋነ። እሊ ሀደፍ እግል ልትአከድ እት ሀብረንጋቃ፣ አቢጣቅ፣ ሕብላቅ፣ ዋሊኩ፣ ዐድ ሕዝባይ፣ ማይ አዋልድ ወሀበሮ እብ 27 ሚልዮን ናቅፋ ከዛናት ክምሰል ትበነ፣ እት ደቅ ዘርኡ ሐሊብ መንተል ወአጀርበብ ልሸቄ ለሀለ ህዬ ዝያድ ሰር ምኑ ክምሰል ሰርገለ እተ ትቀደመ ተቅሪር ትወደሐ። እምበል እሊ፣ እብ 25.6 ሚልዮን ናቅፈ እት ሀውሽ፣ ቃርዖበል፣ ቀርጸት ወገርበት ክድመት ሀይብ ለሀላ መአሰሳት ተዕሊም ዝያድ 66 ምን ምእት ምን ወራት ብናሁ ተምም እት ሀላ፣ እት ምዴርያት አስማጥ፣ ሀበሮ፣ ከረን፣ ዐድ ተከሌዛን ወሐልሐል ሸቅያ ለህለያ 11 መዳርስ እብትዳእየት ህዬ እት ደረጀት ተሚም ክምሰል ባጽሐያ ትሸርሐ። ወጀዶት ማይ እበ ከስስ ህዬ፣ እት ደብረ ሲና ወገላጉል ታምም ንዛም ማይ ልትወጀድ እት ሀለ፣ እት ሀበሮ ጸዕዳ ወበጉ ዐገብ ልትሸቄ ለህላ መሻርዕ ማይ ዐድ ተከሌዛን፣ ከረን ወሊባና አትሓያስ ክምሰል ገብአ እቱ፣ ዲበ ትቀደመ ተቅሪር ልትሸረሕ እት ሀለ፣ እት ቀርጸት ሙዴርየት ሐልሐል መርከዝ ዓፍየት ልትሸቄ ክምሰል ሀለ፣ እት ሐረት እስብዳልየት መዲነት ከረን ህዬ ክዳማት ወሊድ ለልህይብ ዘመናይ መብና ክምሰል ሸቀ ሐበረ። ሙሽተረከት መሕገዝ ማይ ሲቶ አውለውየት እግል ልትሀየቡ፣ ደማን ለአለቡ አድውየት ድድ ባልዒን መራቀበት እግል ትግበእ እግሉ፣ ክዳማት ወወዝዖት ጋዝ እግል ልትወሳዕ ወብዕድ አራእ ወፊናታት ሓለፈው። ሰነት 2019 እት አቅሊም ግብለት እብ መዓወነት አጅህዘት ሕኩመት ወጀብሀት ሸዕብየት፣ ክምሰልሁመ ዛይደት መሻረከት ሸዐብ እት መጃላት እቅትሳድ፣ ስያሰት ወዓዳት ለሰርገለ ወራታት ዕዉት ክምሰል ዐለ፣ እዳረት አቅሊም ግብለት እት ዮም 14 ወ15 ጃንዋሪ እት መዲነት መንደፈራ እተ ወደው ጌማም ትሸርሐ። ሓክም አቅሊም ግብለት አሰይድ ሀብተአብ ተስፋጽዮን እተ ቀደመዩ ተቅሪር፣ እተ አቅሊም ሰር ሚልዮን ሸዐብ ለሻረከ እቱ፣ እት ሕፍዘት ማይ ወትርበት፣ አሳናይ ጽርግያ ወአሽራም፣ ክምሰልሁመ ሐፊር ዐወሎ ወብዕድ ለሸምል ሕሙድ ወራት ክምሰል ሰርገላ ወደሐ። አካል ምን ባልዒን እግል ጋብሆት እብ መዓወነት ዴሽ፣ ደራሰ ወሻቀላ ለሰርገላ ካድመ ዕዉት ክምሰል ዐለ ለሐበረ አሰይድ ሀብተአብ፣ እት ጋብሆት ምን አቶብያ ለተዐደ ዐንባጣ ሕድ ለሸቢህ ምስዳር ሰበት ነስአት ለመደረት እንዴ ኢትጀሬ እት ሐንቲ መራቀበት ክምሰል አቴ ገብአ ቤለ። ዶር መዕያ እት በርናምጅ ደሪስ ወአድረሶት ወወራታት ዓፍየት ለልትሐመድ ክም ዐለ እት ሸሬሕ፣ እት አትናያት ሙደርሲን፣ ብንየት ውሱክ አፍሱል፣ ሸቅየት ናይ ዐመሲ ለልታከያ እተ አካን ወብዕድ እቱ ለትውዕል ሰዳየት ክምሰል ገብአት አፍሀመ። እብ ደረጀት አቅሳም ወአቅሊም አፍረዓት ውዛራት እተ ትቀደመ ተቅሪር፣ እተይ ሐርስ ምስል ናይ ደዓም ዲብ ልትርኤ እት ሀለ፣ እብ 17.7 ዐቦት ክምሰል ሰጀለ ትሸርሐ። ሙሽተረከት እት ምዴርየት ማይ ምኔ ለትረአ ሕዲነ መአሰሳት ዓፍየት ሕሉል እግል ልትባሰር እግሉ፣ ነዳፈት ድዋር መትሐሳር እግል ልትሀየባ ወብዕድ አራእ ወፊናታት ሓለፈው። እት ደንጎባ፣ እብ ዓመት ፈርያት ሐርስ እትለ ሰነት እለ ዝያድ እግል ልሸቀሉ፣ ክምሰልሁመ እት ኢትወጣ ሐስያት ለነብር ሸዐብ እት ለሔሰ ክዳማት እጅትማዕየት ለረክብ እተ አካን እግል ልግዓዝ፣ ሕፍዝ እግል ልግበእ ወብዕድ ምነ አግደ በራምጅ ክምሰልቱ ትሸርሐ። ፈርዕ ውዛረት ዐመል ወዳማት እጅትማዕየ እቅሊም ግብለት በሐር ቀያሕ እግል ሖል እብ ምህናት ሽቅየት ናብራ እግል ስዕ ወርሕ ህዬ እብ ክያጠት ለበብስ ተእሂል ለነስአያ አዋልድ አንሳት ደሐረያ። እተ መናሰበት ሙዲር ምዴርየት ዐሰብ አሰይድ ተስፋይ ዘርኤ እተ አስመዐያ ከሊመት፣ ተእሂል ለነስአያ አዋልድ አንሳት ለቀደመያሁ ሽቅል እት ለሐምድ ለነስአያሁ ተእሂል እብ ትሉሉይ ካድም እንደ ጠወረያሁ መናበረት እግል ለአስንያ ትፋቀደ። ናይ ዶሉ መስኡል ናይላ ፈርዕ አሰይድ ዮሴፍ ፍስሃየ እብ ተረቱ፣ ሀደፍ ናይለ ተእሂል ግዱዓት አዋልድ አንሳት እበ ረክበሀ ምህነት ደረጀት መንበርህን ለለዓብያ ቡ አብካት እግል ክልቀት ክምሰልቱ ወደሐ። ለፈርዕ እትለ ሰነት እላመ ሕድ ለሸብህ ተእሂል እንደ ነዘመ፣ መአንበት ለገብእ አላት ሽቁል እንደ ሀበ፣ መንበሮ ወመቅደረት ግዱዓት አዋልድ አንሳት እግል ትሒስ በርናምጅ ክምሰል ቡ አሰይድ ዮሴፍ እብ ተውሳክ ሸርሐ። እተ መናሰበት፣ እብ መሕበር ወጠን ሸባባት ወደረሰ ኤሪትርያ እብ ጀላል ጨገር ተእሂል ለነስአያ ሐምስ አዋልድ አንሳት አላት ሽቅል ክምሰል ተሀየበየን ወኪል ኤሪና ምነ አካን ሐበረ። ኤሪትርዪን ስካን ካርጅ ሱዳን ወድዋራ፣ ኩዌት፣ ሃምበርግ ጀርመን፣ ኦፕሳላ ሽዌደን፣ ጁባ ወድዋራ፣ ግብለት ሱዳን፣ እት ሓድር ተየልል ወጠን እቱ ለረከዘ ህድግ ወደው። እብ አሳስ ናይላ ምን ለትፈናተ ድዋራት ለበጽሐተነ ሐብሬ፣ መስኡል ሽኡን ተንፊዝ ሰፋረት ደውለት ኤሪትርያ ሱዳን አሰይድ እብራሂም እድሪስ፣ እቅትሳድ ሕርየት እግል ልትአከድ ወዐዳለት እጅትማዕየት እግል ትትመደድ እብ መብዳእ መተንከብ እት ኖስ ልሰርገል ለህለ በራምጅ ዐማር ወሄራሩ፣ ክምሰልሁመ ሓድር ተየልል ወጠን ወመንጠቀት እበ ከስስ እግል ኤሪትርዪን ስካን ከርቱም ወድዋረ ሰሚናር ሀበ። እተ ሰሚናር አሰይድ እብራሂም፣ እትለ መርሐለት ሐዳስ ዐላቀት ትርድት እግል ትትከለቅ ለትፈናተ ወራታት ሸራከት ሰዳይት ልሰርገል ክምሰል ህለ ወለለአትናይት ፍገሪት ትትረከብ ምኑ ክምሰል ህሌት ትሸሬሕ፣ ሱዳን ሐቆ ለመጽአ ተቅይር ዐላቀት ክልኢተን ለድወል እግል አደቀቦት ልሸቀሉ ክምሰል ሀለ ሸርሐ። አሰይድ እብራሂም እንደ እትለ፣ እግል አደቀቦት ጃልየት ወሳፊ ሻፍግ ክዳማት ቆንስልየት እግል ልትሀየብ ለለቀድር በራምጃት እትለ ባይአመ ለህሌነ ሰነት 2020 ልሸቀሉ ክምሰል ሀላ ዲብ ሸርሕ፣ ሙዋጢኒን ውሕደቶም እንደ አተረደው መትነዛሞም እግል ለአደቅቦ ትፋነ። እሊ ክእን እት ሀለ፣ ኤሪትርዪን ስካን ከርቱም ወድዋራ ዕልብ 40 ሰነት መትአሳስ መሕበር ወጠን አዋልድ አንሳት ኤሪትርያ እብ ለትፈናተ ወራታት ዐየደው። ርኢሰት መሕበር ወጠን አዋልድ አንሳት ኤሪትርያ እት ከርቱም ወድዋራ አሰይደ ኤደን ታደሴ እተ አስመዐተ ከሊመት፣ መሕበር እትሊ ናይ 4 ሰነት ዕምሩ ሰርግሉ ለሀለ ወራታት ዐውቴ ወለትዐደዩ መታክል ሐቆ ለወደሐት፣ ዕልም ለተዐንደቀት ኤሪትርያይት ወለት አንሰይት እግል ትትበኔ እተ ገብእ ጅህድ ለለአትናይት ዐውቴታት ስጁል ክምሰል ሀለ ወደሐት። እተ እሕትፋል መስኡለት መሕበር አዋልድ አንሳት ኤሪትርያ ወብዕድ ተጃምዕ ሱዳን ናይ ተእይድ ከሊማት ቀደመው። እተ እብ ወራታት ፈን ጋምል ለዐለ በርናምጅ እት ወራታት መሕበር እደ ዛይደት ለአግደው አጅህዘት ወተጀመዓት ክምሰልሁመ ፈተች መሕበር ውራቅ ሐምዴ ልትሀይብ እት ሀለ፣ እት ሄራር ንዳል ተሕሪር ክም መነዘመት ጀማሂር እንደ ገብአት ተረት ዛይደት ተአገደ ለዐለት እም አሰይዳ ለተዝጊ ሀብተሚካኤል ማማ ማርጋሬት እብ ሰፋረት ኤሪትርያ ለዳሌት እላ ጃእዘት ተሀየበት። እብ ጀህት ብዕደት ጃልየት ኤሪትርዪን እት ኩዌት ሰነት 2019 ለሰርገለዩ ወራታት ጌመመ። ርኢስለ ጃልየት አሰይድ ሳልም ሳፊ እተ አስመዐ ከሊመት፣ ደዓም ሰነት ወቀይ ክም ዐላት፣ ለጃልየት ህዬ መትነዛም እንደ አተረደት፣ እለ ትፈናተ በራምጅ ዶር ክምሰል አግደየት ዲብ ሸርሕ፣ እትለ ባይአመ ለህሌነ ሰነት 2020 እት አደቀቦት በራምጅ ብናእ ወጠን ወፊራሮ እብ አውለውየት ክምሰል ከድሞ ሸርሐ። ሙሽተርከት ለትቀደመ ተቅሪር ሐቆለ ሀድገው ጃልየት ዛይድ እት ሸባባት እንደ ረከዘት ወራታት እግል ትሰርግል ትፋነው። እምበል እሊ፣ ኤሪትርዪን ስካን ሃምቦርግ ጀርመን፣ ፊራሮ እቅትሳድ እት ኤሪትርያ እበ ትብል ስቅረ ሰሚናር ነዘመው። ሰፋረት ደውለት ኤሪትርያ ጀርመን መስኡል ሽኡን ቆንስልየት ወጋረት ሸዐብ አሰይድ ካሕሳይ ተወልዴ፣ ሕኩመት ዐቦት ወተጠውር እቅትሳድ ገጽ ቀደም ለለሄርር ወመንበሮ መዋጥኒን እግል አትሓያስ ለአመመ አብካት ፊራሮ እጥፉሕ ክምሰል ህላ ዲብ ሸሬሕ፣ ክል መዋጥን መትነፈዓይ እግል ልግበእ ትላከ። መስኡል ወራት ዲፕሎማሲ ወእዕላም አሰይድ ተክሉ ለባሲ እብ ተረቱ፣ በራምጅ ዐማር ለልትዐወት ዐዳለት እጅትማዕየት እግል ትትመደድ ለሰዴ ረአይ ብናእ ምን ለህሌ ክምሰልቱ ዲብ ሸሬሕ፣ ሕኩመት ኤሪትርያ እትሊ መጃል እሊ እበ ረክበቱ ተጃርብ ገይስ ክምሰል ህሌት ሸርሐ። ኤሪትርዪን ስካን ኦፕሳላ ጀርመንመ፣ እት ዮም 12 ጀንዋሪ እተ ወደው ህድግ ለሸብህ ሰሚናር፣ መስኡል ሽኡን ተንፊዝ ሰፋረት ደውለት ኤሪትርያ ደውለት ስካንዲኔቭያ አሰይድ ዮናስ ማና፣ እብ ክሱስለ መዋጥኒን መትናፈዐት አርዛቅ ወጠኖም እግል ልግብኦ ክሱት ለሀለ አብካት እስትስማር ተውዴሕ ፋይሕ ቀደመ። እሊ ክእነ እት ሀለ፣ ሰፋረት ደውለት ኤረትርያ ጅምሁርየት ግብረት ሱዳን፣ ጃልየት ጁባ ወድዋራ፣ ክምሰልሁመ ልጃን እዳረት ብነ፣ እት ዮም 28 ዲሰምበር ምስል ኤረትርዪን ዋልዴን እተ ወደው ህድግ፣ ዕልቦም እት ወስክ መጽእ ለሀለ ኤረትርዪን አጀኒት በክት ተዕሊም ለረክቦ እቡ ተየልል እግል ልትከለቅ ሐቆለ ወደው ህድግ፣ እት ሐረት ሰፋረት ለትበኔት ቃዓት ስሙድ ናይ ረውደት ወክዳማት አወላይት ደረጀት ለተህይብ ፈስል ለተህይብ መአሰሰት እግል ትትበኔ፣ እብ አሳስላ ትባጽሐት መፋሀመት፣ ምን ዮም 20 ጀንዋሪ ለክድመት ክምሰል ተአነብት ተሐበረ። ለጅነት እዳረት መድረሰት እት ዮም 12 ጀንዋሪ ምስል ኤረትርዪን ዋልዴን ስካን ጁባ እተ ወደው ህድግ፣ ርኢስ ናይላ ለጅነት አሰይድ ሚካኤል ብርሃኔ እተ ሀበዩ ሸሬሕ፣ ዶር ዋልዴን ናይላ ስቱት ለህለ በርናምጅ ዛይድ ክምሰልቱ ዲብ ሸሬሕ፣ መቅደረት ለአለበን ዓይላት አጀኒት መትናፍዐት ናይ እሊ ክዳማት እሊ እግል ልግብኦ ክምሰል ልሻቀሉ አፍሀመ። ሓይሳም ሙተቀብለትነ፣ አስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ለእቱ ነዐድየኩም አክባር ካርጅ ቱ። ለዓቤት መመውላይት ፊራሮ ዴሽ ሕፍዝ ሰላም ሙነዘመት ምጅልስ ቅራን ላተ አምሪካ፣ ዕልብ ናይላ እት ማሊ ፍሩር ለሀላ ዴሽ ሕፍዝ ሰላም እብ ቅያስ ውቅል እግል ተንቅሱ ክምሰልተ አትአመረት። ናይበት ሰፊረት አምሪካ እት ሙነዘመት ምጅልስ ቅራን እተ ሀበቱ ሸሬሕ፣ እት ማሊ ለህሌት ሐረከት እርሀብይን እብ ብዝሐ ዴሽ ሕፍዝ ሰላም እግል ተህውን ክምሰል ኢልትቀደር ዲብ ሸሬሕ፣ እተ ዐድ ፍሩር ለሀላ 15,000 ዴሽ እግል ልንቀስ ክምሰል ወጅቡ ሐበረት። ለወለት አምሪከ ዲብሎማስያይት እምበል እሊ፣ ሕኩመት ማሊ ወቅዋት መዓረደት ናይለ ዐድ፣ እግለ ሰነት 2015 ለፈረመው እተ እትፋቅየት ሰላም፣ አስክ እለ እት ፍዕል ምን ኢተርጀመው፣ ኦሮ ምነ አግደ ፈሸል እት መስኩበት ክምሰልቱ ወደሐት። እለ ተሀየበ ሸሬሕ፣ እግለ እት መንጠቀት ምውዳቅ ጸሓይ አፍሪቅያ እብ ዓመት፣ እት ማሊ ህዬ ፍንቱይ፣ ሐድ 5,000 ዴሽ ፋረት ለህሌት ፈረንሳ፣ እት ሻቀላት ለካሬ ክምሰልቱ ልትሸረሕ ህለ። ፈረንሳ፣ እት ምውዳቅ ጸሓይ ለሀላ ተጃርብ እርሃብ በህለት እግል ትትጋብህ፣ እድንያይ ሙጅተማዕ ለወድያ ሰዳየት እግል ተዚድ፣ ብዝሓት ድወል ሰዳየት ዕስክርየት እግል ሊደያ ትትፋነ ጸንሐት ተ። ርኢስ ሩስያ ቭላድሚር ፑቲን፣ ሕኩመት በደል እብ ርኢስ እብ ውቁል ምጅልስ ወርኢስ ውዘራእ እግል ትትመራዕ፣ እግል አከዶት ለለቀድር ተቅይር እት ደስቱር ናይለ ዐድ እግል ለህሌ፣ እት ዮም 15 ጀንዋሪ እግል ምጅልስ ዐዱ ዱማ ትልም ቀደመ። ርኢስ ፑቲን እብ መናሰበት ሰነት ሐዳስ እተ አስመዐ ከሊመት፣ ለቀድሙ ስታት እብ ዓመት እስትፍታእ መሳደቀት እግል ትግበእ እቱ ጠልበ። ሰዖታት ሐቆለ ርኢስ ፑቲን ለቀደመዩ ስታት፣ ርኢስ ውዘራእ ዲሜትሪ ሜድቬዴቭ ወክሎም አንፋር ምጅልስ እምራት ኖሶም ምን ሰልጠቶም እግል ልትከረው ምስዳር ክምሰል ነስኦ እት እሙራም ህለው። ርኢስ ፑቲን ህዬ፣ ዮም 16 ጃንዋሪ፣ እግል መስኡል ፈደራልየት በዐል መዝ ጀምዕ ጀራይብ እንደ ገብአ ከድም ለዐለ ሚኻኤል ምሽቱሺን፣ ክምሰል ሐዲስ ርኢስ ውዘራእ እግል ልግበእ እግል ልክደም ሽዩም ህለ። ምጅልስ ሩስያ እግል እሊ እብ ርኢስ ፑቲን ለሸየመ ሐዲስ ርኢስ ውዘራእ ለቡ ተእይድ ሐቆለ ሸርሐ ህዬ፣ አንፋር ምጅልስ እግል ልትየመሞ ማ እግል ልየምም ክምሰልቱ ሸርሐ ህለ። ሐዘ መዓረደት ሩስያ እሊ ቃርብ ለህለ ስታት ምን ሰነት 1999 እንደ አንበተ፣ ክምሰል ርኢስ ውዘራእ ወርኢስ እንደ ገብአ ሩስያ መርሕ ለህለ ርኢስ ፑቲን፣ እግለ ሰነት 2024 ለተምም ዕምር ሰልጠቱ እግል አትራይም ነስኡ ለህለ ምስዳራት ክምሰልቱ ለተዓግቦ። እብ አሳስ ቃኑን ሕኩመት ሩስያ፣ ዝያድ ክልኤ ትሉሉይ ውካን ርኢስ እንደ ገአ ለከድመ እት ሕርያን እግል ልሻርክ ስሙሕ ሰበት ኢኮን፣ ርኢስ ፑቲን እተ መጽእ ሕርያን እግል ልሻርክ ኢልትሰመሕ እሉኒ። ምናተ፣ ክምሰል ርኢስ ውዘራእ እንደ ገብአ እግል ልክደም ለህሌት መቅደረት ዛይደት ክምሰልተ ልትሸረሕ ህለ። ናይ አክር ከበር ኬንያ። ሕኩመት ኬንያ እብ ውቁላም ሰብ መዝ እብ አትባዳይ ወፈዛሀት ምን ከዝነት ሕኩመት ወሸዐብ ለበደ ማል እግል አትጫረዮት ወእግል ብልሰት እበ አንበተቶ ዐመልያት ዝያድ 20 ሚልዮን ዶላር ለዐውሉ ለትፈናተ ሙምተለካት እግል ለአቅብል ክምሰል ቀድረ ተአመረ። ውቁል ዔቅባይ ቃኑን ኬንያ እተ ሀበዩ ሸርሕ ሰሐፊ፣ ለእግል ለአቅብል ለቀድረ ማል ወሙምተለካት ሸዐብ ወሕኩመት ምነ ባዲ ለህለ ዝያድ 2 ቢልዮን ዶላር በህለት ሐቴ ምን ምእት ሌጠ ክምሰልቱ ወልታከዮም ለህለ ጅህድ ህዬ ትሉት ክምሰልቱ ልትሐበር። ዔቅባይ ቃኑን ኬንያ ደዓም እበ ገብአ መርመራታት፣ እግል ብዝሓም ውቁላም ሰብ መዝ ለዐለው እብ አትባዳይ እንደ ሻከ እት ሐቴ ቀይድ ክምስል ምንመ አተ፣ እበ አጅረያ ጀሪመት ለትፈረደ ምኖም አለቡኒ። ርኢስ ኬንያ ኡሁሩ ኬንያታ፣ እት እስትምብረት ናይ እለ ሳምን ዲብ ሀበዩ ሸሬሕ ሰሐፊ፣ እበ አጅረው አትባዳይ ለሸከው እት ቀደም ፍርድ እንደ ቀርበው ፍርድ እግል ልትቀረር እቶም ጣልብ ክምሰል ሀለ ልትፈቀድ። ፈሳድ ወስርቅ ምን አግደ መታክል ዐቦት ቃረት አፍሪቅያ ክምሰልቱ ምእምረት ናይለ መጃል ለሐብሮ። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም ዱሉይ ለዐለ አክባር ዲብ እሊ ትማም ህሌና፣ ወደሐን መየው።